ກ່ທີ່ປະກັບລຸງ ຕົ້ມປາດຸກນີ້ ຕົ້ມໄກ່ ແລ້ວກະ ຈ້າເດີ ມື້ນີ້ ນັບແຕ່ລູກ 500. ຈະໃຫ້ເງິນ 200,000 ກີບ ພໍໄດ້ຊື້ເກືອ ຂອບໃຈ ເປັນນົມ ຕັກເນາະ. ຢ່າລືມກົດໄລ ກົດແຊ ແລະ ກົດຕິດຕາມເດີພີ່ນ້ອງ. ກ່າວທັກທາຍສະບາຍດີເບິດສູ່ຄູ່ສູ່ຄົນເນາະ ຍິນດີຕ້ອນຮັບເຂົ້າສູ່ຊ່ອງບ່າວຍືງເນາະ. ແລ້ວກະນີ້ກະເປັນມື້ໃໝ່ແຫຼະ ມື້ນີ້ແຫຼະ ເຮົາຊິພາເມຍກັບບ້ານເນາະ. ແລ້ວກະສຳລັບຕອນເຊົ້າມື້ນີ້ແມ່ນຂ້ອຍຊິພາທຸກຄົນມາເບິ່ງເນາະ ເພາະວ່າໄດ້ຍິນເມື່ອກີ້ແຫຼະ ປະກັບລຸງນີ້ຈັບໄກ່ເນາະ ກໍຄືເຂົາເຈົ້າຈັບໄກ່ຊິມາລ້ຽງໃຫ້ເຮົາກັບເມຍ ຫຼືວ່າເຂົາຊິເອົາໄກ່ອັນນີ້ແຫຼະມາເຮັດອາຫານເຊົ້າມື້ນີ້. ຖ້າວ່າເຂົາບໍ່ເຮັດກໍແມ່ນເຂົາຊິຕົ້ມໃຫ້ເອົາເມືອບ້ານເນາະ ໃຫ້ເຮົາກັບເມຍເອົາເມືອບ້ານເນາະ. ແລ້ວກະຕອນນີ້ເຮົາກະ ຫຼັງຈາກເຮົາກິນເຂົ້າກິນນ້ຳຕອນເຊົ້ານີ້ແລ້ວ ເຮົາກະຊິໄປຊື້ຂອງຕ່າງໆທີ່ຈຳເປັນ ເຮົາໄດ້ໃຊ້ຢູ່ໃນບ້ານເນາະ ແຕ່ວ່າຊື້ຫຼາຍກໍບໍ່ໄດ້ ເພາະວ່າມັນໜັກ ລົດຈັກນີ້ບັນທຸກຫຼາຍກໍບໍ່ໄດ້ເນາະ ເພາະວ່າເຮົາກັບເມຍລູກກໍໜັກແລ້ວເນາະ. ເຮົາຈະຊື້ສ່ຳໃດທີ່ເຮົາປະມານວ່າໃຊ້ໄດ້ ເຮົາກໍຊື້ເອົາເມືອເນາະ. ໂອເຄ ແລ້ວກໍຕອນນີ້ມີແຕ່ທຸກຄົນໄປຕາມເບິ່ງຢູ່ໃນເຮືອນຄົວຂອງເພິ່ນເນາະ. ເຮົາຊິໄປເບິ່ງເມຍກຳລັງເຮັດໄກ່ເນາະ ເພາະວ່າເມຍກໍລຸກແຕ່ເຊົ້າເມື່ອກີ້ແຫຼະ ລຸກມາຊ່ອຍປ້າເພິ່ນເນາະ ລຸກມາໜຶ້ງເຂົ້າ ແລ້ວກໍເຮັດໄກ່ໂຕທີ່ຂ້ອຍເວົ້າຫັ້ນເນາະ. ໂອເຄ ມີແຕ່ທຸກຄົນໄປຕິດຕາມເບິ່ງຕາມຊົມແບບຍາວໆເລີຍ. ຕອນນີ້ເມຍກຳລັງຫຼົກຂົນໄກ່ພີ່ນ້ອງເນາະ ໄກ່ທີ່ປ້າກັບລຸງເອົາມາຕ້ອນໃຫ້ເຮົາ ເຮົາກັບບ້ານເນາະພີ່ນ້ອງເນາະ. ກໍເລີຍເມຍກຳລັງຫຼົກ ແລ້ວກໍຊິມາເຮັດ ບໍ່ຮູ້ວ່າຊິເຮັດອາຫານມື້ນີ້ ຫຼືວ່າປ້າກັບລຸງໃຫ້ເອົາເມືອບ້ານເລີຍນະ ຝາກເມືອບ້ານ ເພາະວ່າອາຫານເຊົ້າມື້ນີ້ນີ້ໜ້າຈະແມ່ນປາດຸກທີ່ເຮົາຊື້ມື້ວານນີ້ແຫຼະ ແຕ່ວ່າລຸງນີ້ບໍ່ກິນປາດຸກ ມີແຕ່ປ້າຄົນດຽວກິນ ແລ້ວກໍເຮົາກັບເມຍ. ບາງທີເຮົາກໍຊິຕົ້ມນຳເລີຍໄກ່ອັນນີ້ນະ. ປ້າກຳລັງຕົ້ມປາດຸກເນາະ. ປ້າຕົ້ມປາດຸກນີ້ ມີສຽງດັງລົບກວນພີ່ນ້ອງ ວຶນໆໆ. ທາງນັ້ນນີ້ແມ່ນລຸງເພິ່ນສີເຂົ້າເນາະ ເພາະວ່າລຸງນີ້ມີໂຮງສີເຂົ້າເນາະ ກໍເລີຍມີສຽງດັງພີ່ນ້ອງ. ຂ້າງບ້ານຂອງປ້າກັບລຸງນີ້ ຜົນລະປູກນີ້ເຕັມເຮືອນເລີຍພີ່ນ້ອງເນາະ ກົກໝາກມ່ວງ ກົກໝາກມີ້ພີ່ນ້ອງເນາະ. ເຮົາຊິໄປເບິ່ງລຸງສີເຂົ້າຢູ່ຫັ້ນເນາະ ບ່ອນໂຮງສີເຂົ້າຫັ້ນ. ທາງຫຼັງອັນນີ້ມີແຕ່ໝາກກິນເນາະ ເຕັມເລີຍເນາະ. ໂອ້ຍ ມັນເດືອດເລີຍ. ຕອນນີ້ກະລຽບຮ້ອຍ ເມຍເອົາອອກໃສ່ອີ່ຫຍັງເນາະ ໄກ່ຂອງເຮົາ ອັນນີ້ປ້າຈະຕັດເລີຍ ສ່ວນເມຍກະຍັງລ້າງທຳຄວາມສະອາດໃສ່ເນາະ. ຕົ້ມໄກ່ພີ່ນ້ອງ ມື້ນີ້ປ້າເພິ່ນຈັດໃຫ້. ຕົ້ມໄກ່ ໄກ່ໃຫຍ່ ໄກ່ບ້ານພີ່ນ້ອງ ອັນນີ້ໄກ່ທີ່ເຮົາລ້ຽງນີ້ແຊບສຸດເລີຍ ໄກ່. ມື້ຊືນກໍຕົວໜຶ່ງລະຕາຍ. ວານມື້ຊືນກໍມີໄກ່ຕາຍຜ່ານມາ ຖືກກະຕຳ. ເຊົ້າມື້ນີ້ນີ້ມີສອງເມນູເລີຍ ຂອງກິນຂອງເຮົາ ຕົ້ມໄກ່ ແລ້ວກະຕົ້ມປາດຸກ ປ້າເພິ່ນເຮັດ. ນີ້ ນ້ອງແພງກະຕື່ນແລ້ວ ເມື່ອກີ້ນີ້ໄປປຸກນີ້ ຕື່ນແລ້ວບາດນີ້. ທຸບຫົວສີໄຄ. ສູດປ້າເຮັດນີ້ ຂົ້ວໄປກ່ອນເນາະ ໃສ່ພວກຕະໄຄ ພວກຂ່າຫຍັງນີ້ ຈັກໜ້ອຍຈຶ່ງໃສ່ນ້ຳເນາະ. ໃສ່ໝາກພິກອີ່ຫຍັງ ກະທຽມລຽບຮ້ອຍ. ຮູບທີ່ປ້າກັບລຸງລະນຶກໄວ້ ຮູບລູກຫຼານ. ເທເຣນເທນເທນ ເທເຣນເທນເທນ ເທນເທນ ແລະ ເທເຣນເທນເທນ ເທນເທນ ແລະ ເທເຣນເທນເທນ. ອ້າວ ຄານມານີ້ ຄານມານີ້. ດີໃຈແຫຼະ ດີໃຈແຫຼະ. ໂອ້ ພີ່ນ້ອງເອີຍ ຫອມໆເລີຍ ຕົ້ມໄກ່ ຕົ້ມໄກ່ບ້ານພີ່ນ້ອງ. ໜ້າກິນມາກພີ່ນ້ອງ. ນີ້ແມ່ນຕົ້ມປາດຸກ. ຕົ້ມໄກ່ພີ່ນ້ອງ ຕັກໃສ່ຖ້ວຍເລີຍ. ຕົ້ມປາດຸກພີ່ນ້ອງ ເຕັມທີ່ເລີຍ ປ້າເພິ່ນຈັດ ຕົ້ມປາດຸກ ຕົ້ມໄກ່ ລວກໝາກບວບນີ້. ປ້າເພິ່ນຍົກພາເຂົ້າທຸກຄັ້ງ. ຈ້າເດີ ຈ້າເດີ. ມື້ນີ້ນີ້ຈັດໜັກຈັດເຕັມເລີຍ. ຈ້າ ຈ້າເດີ. ຕົ້ມໄກ່ ຕົ້ມປາດຸກ. ແຕ່ເຮົາຈະລົງມືກິນເຂົ້າເຊົ້າເລີຍພີ່ນ້ອງເນາະ. ມາ ມາ ຄົນມາກິນເຂົ້າເຊົ້າ ກິນຕົ້ມໄກ່ ປ້າເພິ່ນຈັດເຕັມທີ່ເລີຍ ຕົ້ມປາດຸກ. ເອົາເດີ ມາຈ້າ. ອອກມານົວຈ້າ ບັດນັ້ນຕັ້ງຊັ້ນໃຫ້ຕັກ ອັນນັ້ນຢືມ ເຈົ້າ. ຕັບມັນພີ່ນ້ອງ. ໄອ້ຕາເຂົາຢືມ ໄອ້ໂດນກໍຢືມ. ສຸດຍອດເລີຍພີ່ນ້ອງ. ໄອ້ຕາໂລ 3000 ເລີຍນະຕັບ. ຢ່າງທີ່ນັບແຕ່ໂລ 500 ອະຕັບ. ຂອບໃຈ. ຕອນນີ້ຫຼັງຈາກເຮົາກິນເຂົ້າກິນນ້ຳຮຽບຮ້ອຍເນາະ ແລ້ວກໍຊິເຂົ້າຕະຫຼາດ ກໍຄືຂ້ອຍຊິໄປຊື້ເຄື່ອງເນາະ ເຄື່ອງທີ່ເຮົາຊິເອົາກັບບ້ານເນາະ ເຄື່ອງອັນໃດທີ່ຈຳເປັນ ກໍຄືເກືອແປ້ງນົວນີ້ແຫຼະ ຈຳເປັນຢູ່ບ້ານ ເຮົາຕ້ອງໄດ້ຊື້ ແຕ່ວ່າເຄື່ອງອື່ນເຮົາກໍຢາກໄດ້ຢູ່ ແຕ່ວ່າເບິ່ງອັນນີ້ກໍຢາກເຕັມແລ້ວເນາະ ເພາະວ່າລູກເມຍອີກ ບໍ່ຄືລົດໃຫຍ່ ອັນນີ້ເຮົາເອົາລົດຈັກໄປນີ້ ຊື້ເຄື່ອງຫຼາຍກໍມັນບັນທຸກບໍ່ໄດ້ເນາະ ແລ້ວກໍຫຼັງຈາກຊື້ເຄື່ອງແລ້ວໄປຫັ້ນ ເຮົາກໍມາກັບຢູ່ນີ້ ມາມັດມ້ຽນເຄື່ອງຂອງ ຂ້ອຍຈຶ່ງອອກກັບບ້ານເລີຍຈັກໜ້ອຍເນາະ. ໂອເຄ ບັດນີ້ຂ້ອຍຊິໄປຊື້ເຄື່ອງກ່ອນ ສ່ວນລູກກັບເມຍຢູ່ເຮືອນປ້າກັບລຸງ ຂ້ອຍຊິໄປຜູ້ດຽວ. ຕອນນີ້ກໍຮຽບຮ້ອຍ ນີ້ແຫຼະເຄື່ອງຂ້ອຍຊື້ເນາະ ກໍບໍ່ແມ່ນເຄື່ອງແນວອື່ນດອກ ເຄື່ອງກິນເຄື່ອງໃຊ້ນີ້ແຫຼະນີ້ ພວກເຟັບ ສະບູນີ້ ຢາສີຟອກສີຟັນ ຊື້ກະທຽມ ຫອມແດງນີ້ ນ້ຳປາຫຍັງ ເຄື່ອງທີ່ເຮົາຈະໃຊ້ປະຈຳວັນນີ້ແຫຼະ ເຄື່ອງແນວອື່ນກໍຊິຊື້ບໍ່ໄດ້ ອັນນີ້ກໍຢ້ານມັນເຕັມແຫຼະລົດນີ້ ເຮົາອີກສາມຄົນນີ້ ຢ້ານລົດກໍບືນບໍ່ໄດ້ພີ່ນ້ອງ ແຮ່ງທາງມັນຍາກເນາະ. ບັດນີ້ເຮົາຈະກຽມຍັດເລີຍເຄື່ອງ. ຕອນນີ້ກໍຮຽບຮ້ອຍ ເຮົາມັດມ້ຽນເຄື່ອງຂອງເຮົານີ້ ແຕ່ວ່າກໍຍັງບໍ່ທັນໄດ້ເບິດ ຫັ້ນ ຍັງຕໍ່ເຕັມແລ້ວ ແລ້ວກໍສ່ວນອັນນີ້ນີ້ ເຟັບ ສະບູ ຢາສີຟັນນີ້ແມ່ນເຮົາຈະ ຊື້ໃຫ້ລຸງກັບປ້າປະກອບສ່ວນເນາະ ແຕ່ວ່າເຮົາກະບໍ່ມີຫຍັງ ແລ້ວກະເຮົາຊິເອົາເງິນໃຫ້ເພິ່ນເນາະ 200,000 ກີບ ພໍໄດ້ຊື້ເກືອແປ້ງນົວເນາະ ແຕ່ວ່າບ່າວຍືງກະສາມາດຊ່ວຍໄດ້ສ່ຳນີ້ເນາະພີ່ນ້ອງເນາະ. ແລ້ວສະບູ ເຮົາຊິປະກອບສ່ວນໃຫ້ເພິ່ນ ເຮົາກະໄດ້ສ່ຳນີ້ກະຊ່ວຍສ່ຳນີ້ເນາະພີ່ນ້ອງເນາະ. ຕອນນີ້ກະປ້າກັບເພິ່ນຕຽມນີ້ ຂອງຝາກໃຫ້ເຮົາກະຄືເຂົ້າ ແລ້ວກະຊີ້ນໄກ່ ເພາະວ່າຊີ້ນໄກ່ນີ້ກິນບໍ່ເບິດເນາະ ເຮົາກະຕ້ອງໄດ້ເມືອ ປ້າເພິ່ນຫໍ່ໄວ້ ເອົາເມືອໃຫ້ລູກ ແລ້ວກະນີ້ນີ້ແມ່ນ ລູກຫຼານ ເກືອແປ້ງນົວອີກ ປ້າໃຫ້ເອົາໄປຝາກພໍ່ເຖົ້າ ຫຼືວ່າພໍ່ຂອງມຸກດາ ເພາະວ່າພໍ່ຂອງມຸກດາເພິ່ນຝາກນ້ຳຕາວທີ່ຂ້ອຍຖ່າຍມື້ວານນີ້ແຫຼະ ນ້ຳຕາວ ເພິ່ນກະເອົາເກືອແປ້ງນົວມາຝາກໃຫ້. ແລ້ວກະນີ້ກະເຮົາຊິໃຫ້ປ້ານີ້ ໃຫ້ເຟັບ ສະບູ ຢາສີຟັນເນາະ. ພີ່ນ້ອງໃຊ້ຢາສີຟັນໃນແປຈີລະແວ ເຮົາຈະໃຫ້ເງິນ 200,000 ກີບ ພໍໄດ້ຊື້ເກືອແປ້ງນົວ. ໃຈເຮົາຕັກດອງກໍປະເຍາະໄງ ສຽກບົວຫັ້ນແຫຼະ ຍືລະກະບໍ່ໄດ້ ຍືກະບົວ ຍືລະປະຊາຊົນ ຈະນັ້ນເຕັມກັບປະຊາຊົນ ສາມາດໃຫ້ເລັກໆນ້ອຍໆສ່ຳນີ້ແຫຼະພີ່ນ້ອງເນາະ. ບັດນີ້ຕໍ່ໄປນີ້ບ່າວຍືງກະຊິ ຂອບໃຈຈີລະ ຂອບໃຈຍື ໄປບັດເຄື່ອງຂອງ ປາຈີ ໂກກະຈຳ 12 ໂມງແລ້ວ ຢ້ານມາຕອນແລງຈັກໜ້ອຍນີ້ຝົນຕົກເນາະ ທາງລຳບາກສຸດໆ ເຮົາຕ້ອງໄດ້ຮີບກັບບ້ານເນາະ. ໂອເຄ ແລ້ວກະຈັກໜ້ອຍເຮົາຊິໄປມັດເຄື່ອງແລ້ວຈຶ່ງກັບບ້ານເນາະ. ນີ້ເຮົາກະຊິມັດເຄື່ອງຂອງເຮົາ ແຕ່ວ່າຍັງເມຍວ່າຊິຊື້ຖ່າຍອີກຈັກໜ້ອຍຢູ່ພຸ້ນ ເຕັມແນ່ນອນ ລົດອື່ນບໍ່ໄດ້.